ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡུལ་མཐར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་གསན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་རིང་ང་དང་མདང་ནེ་ཚོགས་པ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཐར་རྒྱན་ནི་ནང་ང་རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ལྟར། ད་མགོ་མ་ང་དང་སེམས་ཅན་ཐམས་ཅད་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་དེ་ཡིན་ནོ་གསུང་བ་མཛད་དེ། དེ་ཙོགས་སེ་བདེ་གཤེགས་སྙིང་པོ་དེ་ནི་ག་ཟུག་ང་དང་སེམས་ཅན་སུ་ཞིག་གི་རྒྱུད་ལ་ཡོང་ན་ཁག་ཆེ་ཡ་རིག་ཡིན་ནོ་གསུང་བ་ན་མཉམ་པོ། རྟེན་ནི་མི་ལུས་རིན་ཆེན་མཆོག་གསུངས་སོ། ད་ལུས་དལ་འབྱོར་རྣམ་གཉིས་དང་ལྡན་པ་སེམས་དད་པ་རྣམ་གསུམ་དང་ལྡན་ཏེ་ཡོད་མཁན་ནི་ལུས་རྟེན་ཅིག་གི་ཁ་ཡོད་ན། འོ་ད་དེ་ནི་དེ་བའི་གནས་སྐབས་ལ་ང་དང་སངས་རྒྱས་ཀྱི་གོ་འཕང་རིན་པོ་ཆེ་སྒྲུབ་ཐུབ་ཅེས་ཅན་ནི་ཕི་ཡ་མ་ལ་མོ་སྐྱོད་ད་ནོག། དེ་སོང་པ་དེ་ཟུག་ཞིག་ག་ཡོང་དགོས་ས་ནོག་གསུང་བ་མཛད་དེ་ནོག་ཧ་ལེ། ད་དེ་ཙོགས་སི་ལུས་རྟེན་ཕུན་སུམ་ཚོགས་པ་ཞིག་ག་ཡོད་པ་ཙམ་ཞིག་གང་འགྲིག་ག་མ་ནོག། ཅི་ཡ་ཞུ་ན། རྐྱེན་དགེ་བའི་བཤེས་གཉེན་ནི་ང་དང་མཇལ་ཏེ་དགེ་བའི་བཤེས་གཉེན་ནི་ཡང་ནས་ཡང་ན་སྐུལ་མ་བཅོས་ཏེ་ལམ་ནས་ཚིར་ཀ་ནང་མཉམ་པོ་ཁྲིད་དེ་མ་ཁྱེར་ན། ང་དང་ཡི་ལས་སྐྱེ་བ་མ་མང་པོའི་སྔ་ནས་བསགས་ཏེ་ཡོད་མཁན་ནི་བག་ཆགས་ཡི་བྱས་ཏེ། འོ་ད་དགེ་བ་ང་དང་སྒྲུབ་མ་ཤེས་པ་སྡིག་པ་མི་དགེ་བ་སྤང་མ་ཤེས་པ་ཡིན་ནོག། དེ་སོང་པ་སང་འོ་ད་དེ་ཙོགས་དགེ་བའི་བཤེས་གཉེན་ཅིག་ཡང་ནས་ཡང་དུ་ང་དང་སྐུལ་མ་བཅོས། ལམ་ལ་ཚིར་ཀ་བཅོས་ཏེ་ཁྲིད་དེ་ཁྱེར་མཁན་ཅིག་ཡོང་དགོས་ས་ནོག་གསུངས་སོ། ད་དེ་ནི་རྐྱེན་ནི་དགེ་བའི་བཤེས་གཉེན་ཡིན་གསུང་བ་མཛད་དེ་ནོག། འོ་དེ་བའི་གནས་སྐབས་ཟེར་ན་ང་དང་མདང་འཐད་པ་དང་ནི་དབྱེ་བ་དང་ཕྱེ་བ་སོ་སོའི་མཚན་ཉིད་དང་བསྟེན་པའི་ཐབས་དང་ཕན་ཡོན་ཏེ་ལྔ་ཡིས་བཤེས་གཉེན་བསྟེན་པར་བསྡུས་གསུང་བ་མཛད་དེ། ད་དགེ་བའི་བཤེས་གཉེན་བསྟེན་པའི་འཐད་པ་གསུང་བ་མཛད་མཁན་པོ་ད་རྒྱུ་མཚན་པོ་གཙོ་བོ་དེ་བོ་ཞུ་གྲུབ་སྟེ་ཡིན་ནོག། དེ་བོ་ལ་དེ་ནི་ང་དང་མདང་ལུང་གི་སྒོ་ནས་གསུངས་པ། རིགས་པའི་སྒོ་ནས་གསུངས་པ། དཔེ་ཡི་སྒོ་ནས་གསུངས་པ། འོ་ད་དེ་ནས་དཔེ་ཡི་སྒོ་ནས་གསུངས་ཚུལ་པོ་ལའང་དཔེ་སྣ་ཁ་གསུམ་མི་ཐོག་པ་ཀ་ནས་གསུང་བ་མཛད་དེ་དེ་བོ་ཞུ་གྲུབ་སྟེ་ནོག། ད་དེ་རིང་ང་དང་དགེ་བའི་བཤེས་གཉེན་ནི་དབྱེ་བ་གསུང་བ་མཛད་མཁན་དོན་ཚན་གཉིས་པ་བོ་ཡིན་ནོག་ཅུ། ད་དེ་བོ་ལ་ད་ནི། དག་ས་ང་དང་ཕྱག་དཔེའི་ནང་དགེ་བའི་བཤེས་གཉེན་གྱི་དབྱེ་བ། དགེ་བའི་བཤེས་གཉེན་གྱི་དབྱེ་བ་ནི་བཞི་སྟེ། དགེ་བའི་བཤེས་གཉེན་སོ་སོའི་སྐྱེ་བོ་དང་། དགེ་བའི་བཤེས་གཉེན་ས་ཆེན་པོ་ལ་གནས་པའི་བྱང་ཆུབ་སེམས་དཔའ་དང་། དགེ་བའི་བཤེས་གཉེན་སངས་རྒྱས་སྤྲུལ་པའི་སྐུ་དང་། དགེ་བའི་བཤེས་གཉེན་ལོངས་སྤྱོད་རྫོགས་པའི་སྐུའོ་གསུང་བ་མཛད་དེ་འདུག་པ། འོ་ད་དགེ་བའི་བཤེས་གཉེན་པོ་ལ་དེ་ནི་ང་དང་སྣ་ཁ་ཕེས་ཏེ་ཁྱེར་ན་ཙམ་ཡོད་ཀྱག་ཞུ་ན་ད་དགེ་བའི་བཤེས་གཉེན་པོ་ལ་སྣ་ཁ་བཞི་ཡོང་ནོག་ཞུ་ནོག། ད་ཅི་ནོག་ཞུ་ན་དགེ་བའི་བཤེས་གཉེན་སོ་སོ་སྐྱེ་བོ་དགེ་བའི་བཤེས་གཉེན་གཅིག་ཡོང་ནོག་གཅིག། གཉིས་པ་བོ་དགེ་བའི་བཤེས་གཉེན་ས་ཆེན་པོ་ལ་གནས་པའི་བྱང་ཆུབ་སེམས་དཔའ་ཡོང་ནོག། ད་དེ་ནས་ང་དང་གསུམ་པ་བོ་ཅི་ནོག་ཟེར་ན་དགེ་བའི་བཤེས་གཉེན་སངས་རྒྱས་སྤྲུལ་པའི་སྐུ་ཡོང་ནོག། ད་བཞི་པ་བོ་དགེ་བའི་བཤེས་གཉེན་ལོངས་སྤྱོད་རྫོགས་པའི་སྐུ་ཡོང་ནོག་གསུངས་ཏེ་ད་སྣ་ཁ་བཞི་ཡོད་དེ་ནོག་གསུངས་ནོག་དོན་དག་པོ། ད་དེ་བའི་ནང་ནས་ད་ང་དང་རང་གི་གནས་སྐབས་དང་སྦྱར་ཏེ་དགེ་བའི་བཤེས་གཉེན་བསྟེན་ཚུལ་ཟེར་ཏེ་གསུང་བ་མཛད་དེ་འདུག་པ། ད་རང་གི་གནས་སྐབས་ཞུ་ན་ཀ་ང་དང་དགེ་བའི་བཤེས་གཉེན་ད་རེས་བཞི་ཡོད་མཁན་པའི་ནང་ནས་ཀ་བོ་ང་དང་བསྟེན་ཐུབ་ཅེས་ཅན་ནི་ནུས་པ་རང་ང་སླེབས་ཏེ་ཡོད། ཀ་བོ་ང་དང་དགེ་བའི་བཤེས་གཉེན་པོ་བསྟེན་ཅེས་སི་ཁྱུད་ཡོད། ཀ་བོ་ང་དང་དུས་ཤིག་ག་སླེབས་ཏེ་ཡོད། དེ་དུས་ནང་སྦྱར་ཏེ་ད་གསུང་ཅེས་ཡིན་གསུང་ཡོད་ཀྱག། དེ་དག་ཀྱང་རང་རང་གི་གནས་སྐབས་དང་སྦྱར་ཏེ། ག་གནས་སྐབས་པོ་ཡིན་ནོག་ཞུ་ན་རང་ལས་དང་པོ་བའི་དུས་སུ་སངས་རྒྱས་དང་ས་ཆེན་པོ་ལ་གནས་པའི་བྱང་ཆུབ་སེམས་དཔའ་རྣམས་ལ་བསྟེན་པའི་ནུས་པ་མེད་པས། ད་ང་ཏང་གོ་མ་རང་ལས་དང་པོ་པ་ཞུ་ཡ་མེད་ད། ལས་དང་པོ་པ་ཞུ་ན་གོ་མ་གོ་མ་ང་ཏང་ཆོས་སི་ཚིར་ཁ་འོ་ནེ་ཁ་ཡོང་ཁན་ནི་མི་ཞིག་ཞུ་ནོག། ད་དེ་ཟུག་ཞིག་ཨིན་ན་ཀ་ཏོ། འོ་ད་ཁོའི་དེ་ང་ཏང་བདེན་པའི་ད་རེས་སྔན་ལ་ས་ཆེན་པོ་ལ་གནས་ཏེ་ཡོད་ཁན་ནི་བྱང་ཆུབ་སེམས་དཔའི་དགེ་བའི་བཤེས་གཉེན། ཡ་དེ་ནེ་དེ་ན་ཙོགས་སངས་རྒྱས་སྤྲུལ་པའི་སྐུ་ཡི་དགེ་བའི་བཤེས་གཉེན། ལོངས་སྤྱོད་རྫོགས་པའི་སྐུ་ཡི་དགེ་བའི་བཤེས་གཉེན་ཀུན། བསྟེན་ཅེས་སི་ནུས་པའོ་ཁོ་ལ་མེད་དེ་ནོག། འོ་དེ་སོང་པ་སང་ནེ་ད་དགེ་བའི་བཤེས་གཉེན་སོ་སོ་སྐྱེ་བོ་བསྟེན་པའོ། དེ་ནུས་པའོ་མེད་ཁན་པའི་ཆ་སེ་ད་ཅི་བསྟེན་དགོས་ཤེས་ནོག་ཟེར་ན། ལས་དང་པོ་པ་ཞིག་ཨིན་ན། འོ་ད་ཚང་མའི་སང་རྒྱལ་ཤོས་པོ་དགེ་བའི་བཤེས་གཉེན་སོ་སོ་སྐྱེ་བོ་བསྟེན་དགོས་ས་ནོག་གསུངས་ནོག། ད་སོ་སོ་སྐྱེ་བོ་བསྟེན་པའོ། རང་གི་ལས་ཀྱི་སྒྲིབ་པ་ཕལ་ཆེར་དག་ཙ་ན། དགེ་བའི་བཤེས་གཉེན་ས་ཆེན་པོ་ལ་གནས་པའི་བྱང་ཆུབ་སེམས་དཔའ་ལ་བསྟེན་པར་ནུས་སོ། འོ་དེ་སོང་པ་སང་ད་རང་གི་ལས་སི་སྒྲིབ་པ་བོ་འགྲིག་ཙམ་ཅིག་དག་སྟེ་ཞུ་ནོག། ད་ཕལ་ཆེར་ཞུ་ན་འགྲིག་ཙམ་ཞུ་ནོག། ང་ཏང་ལ་དྭགས་པའི་སྐད་དེ་ན་ཁྱེར་ཏེ་ན་ཨི་བོ་ཨིན་ཅེས་ཆོས་སྐད་དེ་ན་གོ་མ་མང་པོ་གསུང་བ་འདུག་པ། ཕལ་ཆེར་ཞུ་ཁན་བོ། ཕལ་ཆེར་ཞུ་ན་འགྲིག་ཙམ་ཡ་མང་ཁྱད་རིག་པོ་དེ་བོ་ལ་གོ་དགོས་ས་ནོག་པ། མང་ཁྱད་རིག་པོ་ང་ཏང་རང་ལས་སི་སྒྲིབ་པ་དག་སྟེ་ཡོད་ན། དེ་ཡོད་པའི་གནས་སྐབས་སི་ནང་ང་འོ་ད་དགེ་བའི་བཤེས་གཉེན་དེ་ནི་ས་ཆེན་པོ་ལ་གནས་ཏེ་ཡོད་ཁན་ནི་བྱང་ཆུབ་སེམས་དཔའ་བོ་ང་ཏང་བསྟེན་ཐུབ་ཅེས་ཅན་ནི་ནུས་པ་ཐོབ་བ་ནོག་གསུངས་པ་ནོག། ད་དེ་སྟེང་ནེ་རང་ཚོགས་ལམ་ཆེན་པོ་ཡན་ཆད་ལ་གནས་ཙ་ན། དགེ་བའི་བཤེས་གཉེན་སངས་རྒྱས་སྤྲུལ་པའི་སྐུ་བསྟེན་པར་ནུས་པའོ། འོ་ད་ང་ཏང་དེ་ཁ་ནེ་ཁ་ཐོག་ག་ད་ནི་ཉམས་ལེན་ཅོ་ཚིར་ཁ་ནེ་ཁ་སོང་སྟེ། ད་རང་ཚོགས་ལམ་ཆེན་པོ། འོ་ད་ནི་ང་ཏང་ཚོགས་ལམ་ཆེ་འབྲིང་ཆུང་གསུམ་ཟེར་ཏེ་ཡོད་དེ་ནོག། ཚོགས་ལམ་ཆུང་ངུ་ཚོགས་ལམ་འབྲིང་ཚོགས་ལམ་ཆེན་པོ་ཟེར་ཏེ། ད་ཚོགས་ལམ་ཆེན་པོའི་གནས་སྐབས་ན་དེ་སང་ལྟག་ག་དེ་ནི་ང་ཏང་སྦྱོར་ལམ། དེ་ནི་ང་ཏང་མཐོང་ལམ་སྒོམ་ལམ་ཟེར་ར་ཙོགས་སེ་ཁ་ཐོག་ག་ཁ་ཐོག་ག་རིམ་པས་ཅོས་ཏེ་ཚིར་ཁ་ང་ཏང་མཐོན་པོ་ནེ་ཁ་ལེབ་བ་ན་མཉམ་པོ་དེ་ནི་དགེ་བའི་བཤེས་གཉེན་སངས་རྒྱས་སྤྲུལ་པའི་སྐུ་བསྟེན་ཅེས་སི་ནུས་པ་ཐོབ་བ་ནོག། རང་ས་ཆེན་པོ་ལ་གནས་ཙ་ན། དགེ་བའི་བཤེས་གཉེན་ལོངས་སྤྱོད་རྫོགས་པའི་སྐུ་ལ་བསྟེན་པར་ནུས་པའོ། ད་རང་ས་ཆེན་པོ་ལ་གནས་པ་ཟེར་ཏེ་དཔེར་ན་ང་ཏང་ས་དེ་ནི་དག་པའི་ས། ས་བརྒྱད་པ་དགུ་པ་འོང་ལ། འོ་དེ་བའི་གནས་སྐབས་ལ་ད་ང་ཏང་ད་ཉམས་ལེན་ཅོས་ཏེ་ཚིར་ཁ་མཐོན་པོ་མཐོན་པོ་རེ་ནེ་ཁ་ལེབ་བ་ན་མཉམ་པོ་དེ་ནི་དགེ་བའི་བཤེས་གཉེན་ལོངས་སྤྱོད་རྫོགས་པའི་སྤྲུལ་པའི་སྐུ་ཡི་དགེ་བའི་བཤེས་གཉེན་ཟེར་ཁན་བོ་བསྟེན་ཅེས་སི་ནུས་པ་ཐོབ་བ་ནོག་གསུངས་པ་ནོག། དེ་ལྟར་བཞི་ལས་རང་ལ་དྲིན་གང་ཆེ་ན། ད་ང་ཏང་རིམ་པ་བཞི་འདུག་པ། དང་པོ་སོ་སོ་སྐྱེ་བོའི་དགེ་བའི་བཤེས་གཉེན་བསྟེན་དགོས་འདུག་པ། དེ་ཀ་ནེ་ལས་སི་སྒྲིབ་པ་འགྲིག་ཙམ་དག་ཚར་བའི་སྟེང་ནེ་དེ་ནི་ང་ཏང་བྱང་ཆུབ་སེམས་དཔའ་ཀ་བོ་ས་ཆེན་པོ་ལ་གནས་ཏེ་ཡོད་ཁན་ནི་དགེ་བའི་བཤེས་གཉེན་བསྟེན་ཅེས་འདུག་པ། དེ་ཀ་ནེ་ང་ཏང་ཚོགས་སྦྱོར་ཚོགས་ལམ་ཆེན་མོ་ལེབ་བ་ན། དེ་ནི་དགེ་བའི་བཤེས་གཉེན་སངས་རྒྱས་སྤྲུལ་པའི་སྐུ། དེ་ནི་ང་ཏང་ས་ཆེན་པོ་ཐོབ་པ་ན་མཉམ་པོ་དགེ་བའི་བཤེས་གཉེན་ལོངས་སྤྱོད་རྫོགས་པའི་སྐུ་རིམ་པ་ཅོས་ཏེ་བསྟེན་ཅེས་འདུག་པ། འོ་དེ་གཙོ་བོར་བསྟེན་ཏེ་ཆ་ཁན་ནི་ད་སྣ་ཁ་བཞི་ཡོད་ཁན་ནི་ནང་ནེ་ད་ཚང་མའི་སང་བཀའ་དྲིན་ཆེ་ཤོས་པོ་ཀ་བོ་ཨིན་ནོག་ཟེར་ཏེ་དྲིས་ན་མཉམ་པོ། བདག་ཅག་ལས་དང་པོ། བདག་ཅག་དང་པོ་ལས་དང་ཉོན་མོངས་པའི་མུན་ཁང་ན་འདུག་པའི་ཚེ། དགེ་བའི་བཤེས་གཉེན་གོང་མ་རྣམས་བསྟེན་པ་བས། ཞལ་མཐོང་བ་ཙམ་ཡང་མེད་པ་ལས། དགེ་བའི་བཤེས་གཉེན་སོ་སོའི་སྐྱེ་བོ་དང་མཇལ་བས། དེ་ཡི་གསུང་གི་སྒྲོན་མེ་ལམ་སྣང་བར་བྱས་ནས། དགེ་བའི་བཤེས་གཉེན་གོང་མ་རྣམས་དང་མཇལ་བར་འགྱུར་ཏེ། དེས་ན་ནང་གི་དྲིན་ཆེ་བ་ནི་དགེ་བའི་བཤེས་གཉེན་སོ་སོ་སྐྱེ་བོ་ཡིན་ནོ་ཟེར་ཏེ་གསུངས་པ་མཛད་དེ་འདུག་པ། འོ་ད་ཅི་ཨིན་ཀྱག་ཞུ་ན། ད་ང་ཏང་གོ་མ་ནེ་བདེན་པའི་རང་ལས་སི་སྒྲིབ་པ་ཚང་མ་རྒྱལ་ལ་ཅོས་ཏེ་དག་སྟེ་མེད་པིན། དེ་ཁ་ནེ་འགྲིག་ཙམ་ཅིག་ཡང་དག་སྟེ་མེད་པིན། དེ་ཁ་ནེ་ཀུ་ལེ་ཀུ་ལེ་ཅོས་ཏེ་ང་ཏང་ཧ་གོ་སྟེ་ལས་སྒྲིབ་ཀ་ཟུག་ག་དག་ཅེས་ཟེར་ཁན་ཚང་མ་ཧ་གོ་སྟེ་ལས་སི་སྒྲིབ་པ་ཚང་མ་སྤངས་སེ་སོང་པའི་སྟིང་ནེ་དེ་ནེ་ཀུ་ལེ་ཀུ་ལེ་ཡང་དགེ་བའི་བཤེས་གཉེན་དེ་ནེ་ང་ཏང་མཐོན་པོ་ཚང་མ་འོ་དེ་ཚང་མ་ང་ཏང་མཇལ་ཅེས་སི་སྐབས་ཐོབ། སོང་པ་སང་ད་ང་ཏང་བཀའ་དྲིན་ཆེ་ཤོས་པོ་ཀ་བོའི་ཁ་ནེ་ཡོང་འདུག་ཟེར་ན་མཉམ་པོ་ང་ཏང་རང་ཚང་མ་གོ་མ་ལས་དང་ཉོན་མོངས་པའི་དེ་ནི་མུན་ཁང་ང་ནང་ཁོ་མུན་ཏིག་ནང་མུན་ཏིག་ཅིག་གི་ནང་འདུག་ཁན་ཙོགས་པ་ཅང་གང་རྒྱུས་མ་ཆ་ཡོད་པའི་གནས་སྐབས་ཟེར་ན། དགེ་བའི་བཤེས་གཉེན་གོང་མ་ཚང་མ་ནི་དེ་ནི་རང་མུན་ཏིག་པའི་ནང་ལས་སྒྲིབ་མ་ནེ་དག་མ་དག་ཁན་པའི་ཆ་སེ་ཀ་ནེ་མཇལ་ལེ་མཇལ་ཅེས་སི་མ་ནེ་སྐལ་བ་མ་ནེ་མེད་དེ་ནོག། དེ་མེད་པ་སང་བསྟེན་ཅེས་སི་སྐབས་ཤིག་ཡང་མ་ཐོབ། འོ་ད་དེ་ནི་ང་ཏང་ཞལ་མཇལ་ཅེས་སི་དེ་ནི་ང་ཏང་སྐལ་བ་ཙམ་ཞིག་ཡང་མེད་དེ་ནོག། ཨིན་ནའང་ད་དགེ་བའི་བཤེས་གཉེན་སོ་སོ་སྐྱེ་བོ་དང་དེ་ནི་ང་ཏང་མཇལ་ཁོང་ཀུན་ཕྲད་དེ་འོ་ད་དེ་ནི་ཁོང་ཀུན་ནི་གསུང་བ་མཛད་ཁན་ནི་གསུང་གི་སྒྲོན་མེ་ལ་བརྟེན་ཏེ་དེ་ནི་ང་ཏང་སྒྲོན་མེ་ཡོད་ན་སྣང་བ་རྒྱས་ས་ནོག། མུན་ཁང་ང་ན་མུན་ཏིག་པའི་ནང་དེ་ནི་ཅང་གང་ཧ་མ་གོ་བའི་གནས་སྐབས་ན་སོ་སོ་སྐྱེ་བོ་དགེ་བའི་བཤེས་གཉེན་ཀུན་ནི་ད་བདེན་པའི་རང་ང་ལབ་ཁན་ནང་ལམ་མ་ཁྲིད་ཁན་ནང་བཞིན་ཅིག་ང་རང་སོང་པ་སང་ དེ་བའི་ཁ་ནས་ད་ཅི་ཆ་རུག་ཞུ་ན་དགེ་བའི་བཤེས་གཉེན་གོང་མ་ཚང་མ་ད་རེས་སྔན་ལ་ཞུ་མཁན་ནི་བྱང་ཆུབ་སེམས་དཔའི་དགེ་བའི་བཤེས་གཉེན་དང་འོ་ད་ས་ཆེན་པོ་ལ་གནས་ཏེ་ཡོད་མཁན་ནི་དགེ་བའི་བཤེས་གཉེན་དང་དེ་ནི་སངས་རྒྱས་སྤྲུལ་པའི་སྐུ་དང་ལོངས་སྤྱོད་རྫོགས་པའི་སྐུ་ཡི་དགེ་བའི་བཤེས་གཉེན་ཚང་མ་རིམ་པ་བཅོས་སེ་དེ་ནི་ང་དང་ཁོང་གུན་ན་མཇལ་ཅེས་སི་སྐབས་ཤིག་ང་ཐོབ། འོ་དེ་སོགས་པ་དེ་ཚང་མ་ཐོབ་མཁན་པོ་ཀ་བའི་བཞག་སྟེ་ཡོངས་སེ་ཞུ་ན་སོ་སོ་སྐྱེ་བོའི་དགེ་བའི་བཤེས་གཉེན་པོ་དེ་ལ་བརྟེན་ཏེ་ཡོངས་ཏེ་ཡིན་ནོག། འོ་དེ་སོང་པ་བཀའ་དྲིན་ཆེ་ཤོས་པོ་སོ་སོ་སྐྱེ་བོའི་དགེ་བའི་བཤེས་གཉེན་པོ་འགྱུར་ཏེ་ཡིན་ནོག་གསུང་བ་མཛད་དེ་ནོག། འོ་དེ་སོང་པ་སང་སོ་སོ་སྐྱེ་བོ་ཡིན་ནོག། ད་དེ་ཁ་ནས་ད་དགེ་བའི་བཤེས་གཉེན་བཞིའི་མཚན་ཉིད་ཟེར་ཏེ་གསུང་བ་མཛད་དེ་འདུག་པ། བཀའ་དྲིན་ཆེ་ཤོས་པོ་དགེ་བའི་བཤེས་གཉེན་སོ་སོ་སྐྱེ་བོ་འགྱུར་ཧ་ལ། ད་དགེ་བའི་བཤེས་གཉེན་བཞིའི་མཚན་ཉིད་པོ་ལ་ཅི་གསུང་བ་མཛད་དེ་འདུག་ཞུ་ན། དགེ་བའི་བཤེས་གཉེན་བཞི་པོ་དེ་ཡི་མཚན་ཉིད་འཆད་པ་ལ། སངས་རྒྱས་ནས་སྒྲིབ་པ་རྣམ་པ་གཉིས་སྤང་བ་ནི་སྤང་བ་ཕུན་སུམ་ཚོགས་པ་ཡིན། མཁྱེན་པ་རྣམ་པ་གཉིས་མངའ་བས་ན་ཡེ་ཤེས་ཕུན་སུམ་ཚོགས་པ་ཡིན་ནོ། ད་དེ་རིང་སྔན་ལ་ང་དང་དགེ་བའི་བཤེས་གཉེན་ལོངས་སྤྱོད་རྫོགས་པའི་སྐུ་དང་སངས་རྒྱས་སྤྲུལ་པའི་སྐུ་ཡོད་ད། འོ་དེ་ཀུན་ད་ང་དང་ཅི་ནོག་ཟེར་ན་སངས་རྒྱས་ཟེར་ར་ན་མཉམ་པོ་སྒྲིབ་པ་རྣམ་པ་ཀ་བོ་ང་དང་ཉོན་མོངས་པའི་སྒྲིབ་པ་ནང་ཤེས་བྱའི་སྒྲིབ་པ་ཚང་མ་སྤངས་ཏེ་ཡིན་པ་སང་སྤང་བ་ཕུན་སུམ་ཚོགས་པ་ཡིན་ནོ། དེ་ནས་ཁོང་དེ་སྤངས་པ་མ་ཚད་པའི་མཁྱེན་པ་གཉིས་ཀ་བོ་ཁྱེད་དེ་ན་ཇི་ལྟ་བ་མཁྱེན་པའི་མཁྱེན་པ། དེ་ནས་ང་དང་ཡིན། ད་དོན་དམ་པའི་ཆོས་ཚང་མའི་གནས་ལུགས་མཁྱེན་ཏེ་མཁྱེན་པའོ་ལ། དེ་ནས་ང་དང་ཇི་སྙེད་པའི་མཁྱེན་པའི་མཁྱེན་པ་ཀུན་རྫོབ་པའི་ཆོས་ཐམས་ཅད་གནས་ལུགས་མཁྱེན་པའི་མཁྱེན་པ་ཡོད་པ་སང་ཡེ་ཤེས་ཕུན་སུམ་ཚོགས་པ་གྱུར་ཏེ་ཡིན་ནོ་གསུངས། ད་གསུངས་པ་སང་སྤངས་རྟོགས་མཐར་ཕྱིན་པ་ཟེར་ནའང་ཡང་མིན་ན་དེ་ནས་ང་དང་སྤང་བ་ཕུན་སུམ་ཚོགས་པ་དང་རྟོགས་པ་ཕུན་སུམ་ཚོགས་པ་རྒྱུད་ལ་སྐྱེས་ཏེ་ཡོད་མཁན་པོ་ད་སངས་རྒྱས་ཟེར་མཁན་པོ་དེ་ཡི་ཁོ་རང་རང་བཞིན་ཅན་གྱུར་ཏེ་ཡོད་དེ་ནོ་གསུངས་ནོ། དགེ་བའི་བཤེས་གཉེན་ས་ཆེན་པོ་ལ་གནས་པའི་བྱང་ཆུབ་སེམས་དཔའ་རྣམས་ལ་ཡང་། ས་དང་པོ་ནས་བཅུ་པའི་བར་གྱི་སྤང་བ་དང་ཡེ་ཤེས་ཅི་རིགས་སུ་མངའོ། ད་དགེ་བའི་བཤེས་གཉེན་ས་ཆེན་པོ་ལ་གནས་ཏེ་ཡོད་མཁན་ཙོགས་ཤིག་ཡིན་ན་ཡང་ས་དང་པོ་ནས་དེ་ནི་ང་དང་རང་རང་སོ་སོ་ས་ཡི་དེ་ནི་སྤང་བྱ་ག་ཟུག་ཅིག་སྤང་དགོས་ཤེས་ཡོད་ནའང་དེ་ཚང་མ་སྤངས་ཏེ། དེ་བས་དེ་ནི་སྤང་མཁན་པའི་བཞག་སྟེ་ཀ་བོ་ང་དང་ཡོན་ཏན་ནི་ཡེ་ཤེས་ག་ཟུག་ཞིག་ཐོབ་བྱེད་ཡོད་ནའང་དེ་ཚང་མ་རིམ་པ་བཅོས་སེ་ཐོབ་སྟེ་ཡོད་མཁན་ཅིག་ཡིན་ནོ་ཞུ་ནོག། ད་དགེ་བའི་བཤེས་གཉེན་ས་ཆེན་པོ་ལ་གནས་ཏེ་ཡོད་མཁན་ཀུན་ནའང་། ཁྱད་པར་དུ་ས་བརྒྱད་པ་ཡན་ཆད་ལ་གནས་པའི་བྱང་ཆུབ་སེམས་དཔའ་ནི་གཞན་རྗེས་སུ་འཛིན་པ་དབང་བཅུ་པ་མངའ་བརྙེས་པ་ཡིན་ཏེ། ད་དེ་ན་ནང་དམིགས་བསལ་བཅོས་སེ་ས་བརྒྱད་པ་ལ་གནས་ཏེ་ཡོད་མཁན་ནི་བྱང་ཆུབ་སེམས་དཔའ་ཅིག་ཡིན་ན། ད་དེ་བྱང་ཆུབ་སེམས་དཔའ་བོ་ཅི་ཡིན་ནོ་ཞུ་ན་དེ་རིང་ང་དང་དེ་བོ་ཡིན་ནོ་ལེ། དགེ་བའི་བཤེས་གཉེན་ས་ཆེན་པོ་ལ་གནས་པའི་བྱང་ཆུབ་སེམས་དཔའ་ཞུ་མཁན་ཅིག་འདུག་པ། ད་དེ་ཙོགས་ཤིག་ཡིན་ན་ནི། ད་སེམས་ཅན་རང་རང་རྗེས་སུ་འཛིན་པ་མ་ཡིན་པ་གཞན་ལ་རྗེས་སུ་འཛིན་པའི་འཛིན། ད་ང་དང་གཞན་གཅེས་འཛིན་ནི་བློ་ཤུགས་ཆེན་མོ་ཡོད་དེ་ནོ་གསུངས་ནོ། གསུངས་པ་སང་གཞན་དོན་ཁོ་རང་རང་གཅིག་པོ་མཛད་མཁན། འོ་དེ་བོའང་དེ་ནི་གཞན་དོན་ན་མཛད་དེ་ན་གནས་སྐབས་པའི་ནང་དབང་བཅུ་ལ་དེ་ནི་ང་དང་མངའ་བརྙེས་པ་ཞུ་ན། ད་སྣ་ཁ་བཅུའི་ནང་ཀོ་དེ་ནི་ཁོང་ང་དབང་ཐོབ་པ་ནོ་གསུངས་ནོ། ད་ང་དང་སྣ་ཁ་བཅུའི་ནང་ཀོ་ཁོང་ང་མ་རང་དབང་ཡོད་མཁན་ཅིག་གྱུར་ར་ནོ། ད་དེ་བོ་ཅི་ནོག་ཟེར་ན་ཚེ་ལ་དབང་བ་དང་གཅིག། དེ་བཞིན་དུ་སེམས་ཅན་ལ་དབང་བ་དང་གཉིས། ཡོ་བྱད་ལ་དབང་བ་དང་གསུམ། ལས་ལ་དབང་བ་དང་བཞི། སྐྱེ་བ་ལ་དབང་བ་དང་ལྔ། མོས་པ་ལ་དབང་བ་དང་དྲུག། སྨོན་ལམ་ལ་དབང་བ་དང་བདུན། རྫུ་འཕྲུལ་ལ་དབང་བ་དང་བརྒྱད། ཡེ་ཤེས་ལ་དབང་བ་དང་དགུ། ཆོས་ལ་དབང་བ་དང་བཅུ་གསུངས་པ་མཛད་དེ་ད། དབང་བཅུ་ད་ང་དང་ཐོབ་པ་ནོ་གསུངས་ནོ། ད་དེ་བའི་ནང་ནས་དང་པོ་ཚེ་ལ་དབང་བ་ནི་ཇི་སྲིད་འདོད་པ་དེ་སྲིད་དུ་གནས་པར་ནུས་སོ་ཟེར་ཏེ་ཁོང་རང་ཙམ་ཞིག་ཚགས་པ་བཞུགས་ཡིན་བསམ་ན་དེ་ཚགས་པ་ཁོང་རང་དེ་ནས་བཞུགས་ཐུབ་ཅེས་བྱས་ནས་རང་དབང་ཡོད་དེ་ནོ་ཞུ་ནོ་གཅིག། དེ་བཞིན་དུ་སེམས་ལ་དབང་བ་བྱ་ན་མཉམ་པོ་སེམས་ལ་དབང་བ་ནི་བདག་ཉིད་ཇི་ལྟར་འདོད་པ་བཞིན་དུ་ཏིང་ངེ་འཛིན་ལ་མཉམ་པར་འཇོག་ནུས་པའོ། ད་ཁོང་རང་དེ་ནས་ཐུགས་འདོད་ཡོད་མཁན་ནང་བཞིན་ནི་སེམས་ཏིང་ངེ་འཛིན་ལ་ཙམ་ཞིག་ཁ་བོར་ཐུབ་པའི་ནང་འོ་ད་བོར་ཐུབ་ཅེས་བྱས་ནས་དེ་ནི་ནུས་པ་ཐོབ་སྟེ་ཡོད་དེ་ནོ་ཞུ་ནོ། ཡོ་བྱད་ལ་དབང་བ་ནི་སེམས་ཅན་རྣམས་ལ་ཡོ་བྱད་རིན་པོ་ཆེ་དཔག་ཏུ་མེད་པ་ཆར་འབེབས་པ་ནུས་སོ། ད་ཡོ་བྱད་ལ་དབང་བ་ཞུ་ན་མཉམ་པོ་ད་ང་དང་བགོ་བཤའ་བྱས་ནས་རིགས་ཅི་ཚང་མ་ཞུ་ནོ། ད་ཅི་ས་ན་ཀུན་ནི་བགོ་བཤའ་ཅན་ཚང་མ་སེམས་ཅན་ཚང་མ་ལ་བགོ་བཤའ་ཡོད་མཁན་པོ་ཚང་མ་ཁོང་ངི་ནི་ཆར་པ་ཙོགས་པ་ཕབ་ཐུབ་ཅེས་བྱས་ནས་ནུས་པ་ཡོད་དེ་ནོ་ཞུ་ནོ། ལས་ལ་དབང་བ་ནི་ཁམས་དང་ས་དང་འགྲོ་བ་དང་སྐྱེ་གནས་དང་གནས་དང་གནས་གཞན་དུ་མྱོང་བར་འགྱུར་བའི་གི་ལས་རྣམ་པ་གཞན་དུ་སྦྱོར་ནུས་སོ། ད་ཁོ་རང་དེ་ནི་ག་ཟུག་ད་ཅི་ལོ་ཀ་ནས་ཀ་རུ་གནས་གཞན་དང་གཞན་དུ་ཅི་རང་ཅི་འཕོ་བ་ཞིག་ཡིན་པ་ཡིན་ན་ཡང་དེ་ཚང་མ་ལ་དེ་ནི་ཁོང་རང་རང་ཀ་བོ་ཁྱེད་ལྟ་ན་ནུས་པ་ཡོད་མཁན་ཅིག་དབང་རང་དབང་ཡོད་མཁན་ཅིག་གྱུར་ར་ནོ་གསུངས་ནོ་ད། སྐྱེ་བ་ལ་དབང་བ་ནི་བསམ་གཏན་ལ་གནས་ཤིང་ཡོངས་སུ་མ་ཉམས་བཞིན་དུ་འདོད་པའི་གི་ཁམས་སུ་སྐྱེ་བར་ནུས་ལ། ད་སྐྱེ་བ་ལ་དབང་བ་ཟེར་མཁན་པོ་དེ་ནི་ང་དང་བསམ་གཏན་ཁོ་རང་རང་བསམ་གཏན་ཏིང་ངེ་འཛིན་ནི་ཁོ་རང་སྒོམ་མིན་སྒོམ་མིན་ཅིག་ན་མཉམ་པོ་མཉམ་པོ་དེ་ནི་དེ་ཏིང་ངེ་འཛིན་སྒོམ་མཁན་ནི་ནུས་པ་བོ་མ་ནི་མ་ཉམས་མ་ད་འདོད་པའི་ཁམས་སུ་དེ་ནི་སྐྱེ་ཐུབ་ཅེས་བྱས་ནི་ནུས་པ་ཡོད་མཁན་ནང་ཡོང་ནོ། དེར་སྐྱེས་ནས་ཀྱང་དེ་ཡི་ཉེས་པ་མི་གོ་བ་ཡིན་ནོ་གསུངས་པ། ད་འདོད་ཁམས་ལ་སྐྱེས་ཡིན་པ་ཡིན་ན་ཡང་དེ་ནི་ང་དང་དེ་ནི་འདོད་པ་ཁམས་པའི་སྐྱོན་ཚང་མ་ཉོན་མོངས་པ་ཚང་མ་གོ་ཐུབ་བ་ནོག་ཟེར་ན་ཉོན་མོངས་པ་ཚང་མ་གོ་བ་མ་ནོག་གསུངས་ནོག། མོས་པ་ལ་དབང་བ་ནི་ས་ལ་སོགས་པ་ཆུ་ལ་སོགས་པ་མོས་སྣང་བསྒྱུར་ནུས་པའོ། ད་ཁོང་རང་དེ་ནི་ག་ཟུག་ཞིག་ག་ཀའོ་ཐུགས་འདོད་ཡོད་པ་ཡིན་ན་དེ་ནང་བཞིན་ནི་བསྒྱུར་ཐུབ་ཅེས་ཅན་ས་ནང་ཆུ་ནང་དེ་ཚང་མ་བསྒྱུར་ཐུབ་ཅེས་ཅན་ནི་ནུས་པ་ཡོད་དེ་ནོག་གསུངས་ནོག། སྨོན་ལམ་ནི་དབང་བ་ནི་ཇི་ལྟར་འདོད་པ་བཞིན་དུ་བདག་དང་གཞན་གྱི་དོན་ཕུན་སུམ་ཚོགས་པར་བྱེད་པའི་གི་སྨོན་ལམ་འདེབས་ཤིང་དེ་མངོན་པར་འགྲུབ་པའོ། ད་སྨོན་ལམ་ལ་དབང་ང་ཞུས་ན་སྨོན་ལམ་ཅི་དང་ཅི་ཞིག་ཡིན་ན་སེམས་ཅན་གཞན་དོན་དུ་སྨོན་ལམ་ད་ང་དང་ཕུན་སུམ་ཚོགས་པ་ཅི་ཞིག་བཏོན་པ་ཡིན་ན་དེ་བཏོན་མཁན་ཚང་མ་ལ་སྨོན་ལམ་བཏབ་ཐུབ་ཅེས་ཅན་གྱི་བཏབ་པ་ནང་བཞིན་དུ་འགྲུབ་ཐུབ་ཅེས་ཅན་གྱི་འགྱུར་ར་ནོག། རྫུ་འཕྲུལ་ལ་དབང་བ་ནི་སེམས་ཅན་འདུན་པར་བྱ་བའི་ཕྱིར། རྫུ་འཕྲུལ་གྱི་ཆོ་འཕྲུལ་དཔག་ཏུ་མེད་པ་ནི་སྟོན་ནུས་པའོ། ད་རྫུ་འཕྲུལ་ལ་དབང་བ་ཞུ་ན་ཀ་བོ་སེམས་ཅན་ཚང་མ་དེ་ནི་ང་དང་བདེན་པའི་ཐར་པ་ནང་ཐམས་ཅད་མཁྱེན་པའི་ལམ་ལ་བཀོད་ཅེས་སི་ཕི་ཡ་དེ་ནི་རྫུ་འཕྲུལ་སྣ་མིན་སྣ་ཚོགས་ང་དང་སྟོན་ཐུབ་ཅེས་ཅན་ནི་ནུས་པ་ཐོབ་པ་ནོག་གསུངས་ནོག། ཡེ་ཤེས་ལ་དབང་བ་ནི་ཆོས་དང་དོན་དང་ངེས་པའི་ཚིག་དང་། སྤོབས་པ་རྣམས་རབ་ཀྱི་མཐར་ཕྱིན་པར་མཁྱེན་པའོ། ད་ཡེ་ཤེས་ལ་དབང་བ་ཞུ་ན་མཉམ་པོ་དེ་ནི་ང་དང་ཆོས་སི་གནས་སྟངས་གནས་ལུགས་ག་ཟུག་ཞིག་ཡིན་མིན་དེའི་དོན་དག་ཚང་མ་ག་ཟུག་ཡིན་མིན་དེ་བས་དེ་ནི་ང་དང་ངོ་བོ་ངེས་ཚིག་རེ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 ་ནས་ཅི་ཚང་མ་དེ་ནི་སྤོབས་པ་རྣམས་རབ་ཀྱི་མཐར་ཕྱིན་པ་ཟེར་ན་མཉམ་པོ་དེ་ཚང་མའི་ནང་གོ་མཐར་ཕྱིན་དེ་ཡོད་མཁན་ཁོང་ང་དེ་ནི་མ་མཁྱེན་མཁན་ཞིག་མ་ནི་མེད་མཁན་ནི་ཡེ་ཤེས་ཀྱི་རང་བཞིན་ཅན་དུ་འགྱུར་ཐུབ་པ་ནོག་ཞུ་ནོག་ད། ཆོས་ལ་དབང་བ་ནི་ཅི་རིགས་པར་ཇི་ཙམ་དུ་སེམས་ཅན་ཐམས་ཅད་ལ་མིང་དང་ཚིག་དང་ཡི་གེ་གི་ཚོགས་གཞན་དང་གཞན་གྱི་མདོ་ལ་སོགས་པའི་གི་ཆོས་རྣམས་བཞག་ནས། ཅིག་ཅར་གསུང་གཅིག་གིས་སོ་སོའི་བཀའ་དང་མཐུན་པའི་གི་སེམས་ཡོངས་སུ་ཚིམ་པར་བྱེད་ནུས་པའོ། ད་གསུངས་པ་སང་ཆོས་ལ་དབང་བ་ཟེར་མཁན་པོ་ཁྱེར་ཏེ་ན་ད་ཅི་ཚང་མའི་ནང་ཁུ་བ་ག་ཟུག་ཅིག་ཡིན་ནའང་སེམས་ཅན་ཚང་མ་ལ་ང་དང་མིང་དང་ཚིག་དང་ཡི་གེའི་ཚོགས་གཞན་དང་གཞན་ག་ཟུག་ཞིག་ཡིན་ནའང་དེ་རིང་ག་ཟུག་ང་དང་མདོ་ཡིན་ན་གསུང་བ་མཛད་མཁན་གསུང་ཆོས་ཟེར་ར་ཚོགས་དེ་ཚང་མའི་ནང་ཁུ་དམིགས་བསལ་ལས་ང་དང་དེ་ནི་བསྟུན་དགོས་ཤེས་ཅན་ཅིག་ཙོགས་ཤིག་མ་ནི་མིན་པ་ག་ཟུག་ཞིག་ཡོད་མཁན་ནང་བཞིན་ནས་དེ་ནི་ཁོང་རང་རང་རང་སོ་སོ་དེ་ནི་གསུང་སྐད་དེ་ནང་ང་དེ་རང་ང་དང་ཐུན་མོང་བ་དེ་ནི་ག་ཟུག་གང་དང་སེམས་ཚང་མ་ད་ག་ཟུག་ཁྱེར་ཏེ་ན་སེམས་ཅན་ཚང་མའི་འདོད་པ་ནང་བཞིན་ཚིམ་ཐུབ་པར་བྱེད་པའི་གི་ནུས་པའོ་དེ་ནི་ཁོང་ང་ཡོད་དེ་ནོག་ཞུ་ནོག། ད་ཆོས་སྟོན་ཐུབ་ཅེས་ཅན་ནི་ནུས་པ། འོ་ཡ་ད་དེ་ཚོ་དེ་ནི་གདུལ་བྱ་སེམས་ཅན་ཐམས་ཅད་ལམ་ལ་ཁྲིད་ཐུབ་ཅེས་ཅན་ནི་ནུས་པ་ཡོད་པ་སང་དེ་བོ་ཚང་མ་ད་ཅི་ནོག་ཞུ་ན་དེ་ཚོ་གི་དབང་བཅུ་བ་ང་ཉེས་པ་ཞུ་ན་དབང་བཅུ་བ་དབང་ཐོབ་མཁན་དེ་ཚང་མ་དེ་ནི་ང་དང་དག་ས་ད་དགེ་བའི་བཤེས་གཉེན་ས་ཆེན་པོ་ལ་གནས་པའི་བྱང་ཆུབ་སེམས་དཔའ་ཀུན་ལ་དེ་ཟུག་ཡོང་ང་ནོག་གསུང་ང་ནོག། ད་དེའི་སྟེང་ནས་ད་རེས་ང་དང་སངས་རྒྱས་པོ་ཁྱེར་ཏེ་ན་སོ་སོ་སྐྱེ་བོ་མིན་པ་ཅི་ཆོག་ག་རེ་ང་དང་དག་ས་ལོངས་སྤྱོད་རྫོགས་པའི་དགེ་བའི་བཤེས་གཉེན་དང་དེ་ནས་ང་དང་སྤྲུལ་པའི་དགེ་བའི་བཤེས་གཉེན་གཉིས་ཀ་སངས་རྒྱས་སི་ཁོངས་སུ་བཏང་ས་དེ་བོ་གསུངས་ཏེ་ནོག་ཡ། ད་ཅི་ལུས་ཏེ་ཡོད་ཀྱག་ཞུ་ན་དགེ་བའི་བཤེས་གཉེན་སོ་སོ་སྐྱེ་བོ་ལུས་ཏེ་ཡོད་ཀྱག་ད། སོ་སོ་སྐྱེ་བོའི་དགེ་བའི་བཤེས་གཉེན་གྱི་མཚན་ཉིད། དགེ་བའི་བཤེས་གཉེན་སོ་སོ་སྐྱེ་བོའི་མཚན་ཉིད་ཀྱང་ཡོན་ཏན་བརྒྱད་དང་ལྡན་པའམ་ཡང་ན་བཞི་དང་ལྡན་པའམ་ཡང་ན་གཉིས་དང་ལྡན་པའོ། དང་པོ་ལ་ད་ཡོན་ཏན་བརྒྱད་དང་ལྡན་པ་ཅི་ནོག་ཞུ་ན་བྱང་ཆུབ་སེམས་དཔའི་ས་ལས། དེ་ལ་རྣམ་པ་བརྒྱད་དང་ལྡན་པ་ན་བྱང་ཆུབ་སེམས་དཔའ་དགེ་བའི་བཤེས་གཉེན་རྣམ་པ་ཐམས་ཅད་རྫོགས་པ་ཡིན་པར་རིག་པར་བྱ་སྟེ། རྣམ་པ་བརྒྱད་ད་དོན་དག་བརྒྱད་དེ་ནི་ཁོང་སོ་སོ་སྐྱེ་བོའི་དགེ་བའི་བཤེས་གཉེན་ལ་ལྡན་ན་ནོག་ཞུ་ནོག། བརྒྱད་གང་ཟེར་ན་བྱང་ཆུབ་སེམས་དཔའི་ཚུལ་ཁྲིམས་དང་ལྡན་པ་དང་གཅིག། བྱང་ཆུབ་སེམས་དཔའི་ཚུལ་ཁྲིམས་དང་ལྡན་ཏེ་ཡོད་མཁན་སོ་སོ་སྐྱེ་བོའི་དགེ་བའི་བཤེས་གཉེན་ལ་གཅིག་སྐྱོད་ད། བྱང་ཆུབ་སེམས་དཔའི་སྡེ་སྣོད་མང་དུ་ཐོས་པ། ད་བྱང་ཆུབ་སེམས་དཔའི་སྡེ་སྣོད་ཚང་མ་ད་སྡེ་སྣོད་ཞུ་ན་མཉམ་པོ་ད་སངས་རྒྱས་སི་གསུང་བ་མཛད་མཁན་ནི་གསུང་ཆོས་པོ་ཞུ་ནོག། ད་དོན་དག་མདོ་སྡེ་སྡེ་སྣོད། འོ་དེ་ནི་འདུལ་བའི་སྡེ་སྣོད་མངོན་པའི་སྡེ་སྣོད་ག་ཟུག་ཅིག་ཡིན་ན་དེ་སྡེ་སྣོད་ཚང་མ་ཁྱེར་ཏེ་ན་མ་མང་པོ་ཐོས་པ་བཅོ་བ་མཛད་མཁན། འོ་ད་དེ་ནི་ང་དང་གཞུང་ལུགས་ལ་སྦྱངས་པ་མ་ཤུགས་ཆེན་མོ་ཡོད་མཁན་ཅིག་ཞུ་ནོག། རྟོགས་པ་དང་ལྡན་པ་ཞུ་ནོག། སྦྱངས་པ་ཙམ་དུ་མ་ཟད་པ་དེ་ནི་དེའི་དོན་དག་ཚང་མ་རྒྱལ་ལ་བཅོས་ཏེ་མཁྱེན་ཏེ་ཡོད་མཁན་ཞུ་ནོག། རྗེས་སུ་སྙིང་བརྩེ་བ་དང་ལྡན་པ། ད་དེའི་སྟེང་ནས་ཁྱེར་ཏེ་ན། དེ་ནི་ཀ་བོ་ཁྱེར་ཏེ་ན་སེམས་ཅན་ཚང་མ་ལ་ཐུགས་བརྩེ་བ་ཆེན་མོ་ཡོད་མཁན། དེ་ན་གཙོ་བོ་ཁྱེར་ཏེ་ན་མི་འཇིགས་པ་དང་ལྡན་པ་དང་། ད་ང་དང་ཅི་དང་ཅི་ཞིག་ཡིན་ནའང་དེ་ཚང་མ་ལ་དེ་ནི་ཁོང་མ་ནི་ཚབས་ཆེ་ཞིག་ཞིག་འཇིགས་ཆེ་ཞིག་ནང་དེ་ནི་མ་ནི་དེ་ན་མ་ནི་ཀ་བོ་དེ་བས་དེ་ནི་ཧ་མ་གོ་མཁན་ཙོགས་ཤིག་ཡིན་ནའང་ཅི་ཚང་མ་དེ་ནི་དེ་ཟུག་ཞིག་དཀའ་ངལ་མ་ནི་མི་འཕྲད་ཅེས་ཤིག་ཅན་གྱི་འགྱུར་ར་ནོག། བཟོད་པ་དང་ལྡན་པ་དང་ཞུ་ནོག། དེ་ནི་མ་ནི་བཟོད་པའི་རང་བཞིན་ཅན་ཡིན་པ་དང་། ཡིད་ཡོངས་སུ་མི་སྐྱོ་བ་ཡིན་པ་དང་། ད་ང་དང་ཆོས་སྟོན་ན་མཉམ་པོ་བར་རེ་ག་ཡང་ང་དང་སེམས་པ་སྐྱོ་ཆ་མཁན་དེ་ཟུག་ཡོང་བ་ནི་འོ་དེ་ཟུག་མ་ནི་མེད་མཁན་དང་། ཚིག་གི་བྱ་བ་དང་ལྡན་པའོ། ད་ག་ཟུག་ཅིག་གི་ཚིག་ཅིག་ཡིན་ན་ཡང་དེ་ཚང་མ་ཁྱེར་ཏེ་ན་དོན་དང་ལྡན་མཁན་ནི་ཐོག་ནས་སྟོན་ཐུབ་ཅེས་ཅན་ནི་ནུས་པ་ཅན་ཅིག་ཡོང་ནོག་གསུངས་ནོག། འོ་ད་དེ་གསུངས་པ་སང་ད་དེ་འོ་ནི་ཅི་ནོག་ཞུ་ན་དེ་དགེ་བའི་བཤེས་གཉེན་པོ་སོ་སོ་སྐྱེ་བོའི་དགེ་བའི་བཤེས་གཉེན་ལ་ཡོན་ཏན་བརྒྱད་དང་ལྡན་ཏེ་ཡོད་མཁན་པོ་འོ་དེ་ཟུག་ཡིན་ནོག་གསུངས་པ་ཟེར་དོ། ཞེས་སོ། ཡ་ད་དེ་ཚགས་པ་དེ་ནི་ང་དང་མདོར་བསྡུས་ཤིག་ཅོས་ཏེ་ད་དགེ་བའི་བཤེས་གཉེན་སོ་སོ་སྐྱེ་བོའི་དགེ་བའི་བཤེས་གཉེན་ནི་མཚན་ཉིད་བརྒྱད་དང་ལྡན་ཏེ་ཡོད་མཁན་པོ་དེ་ཟུག་ཞིག་ཡིན་ནོག་བསམ་སྟེ་དེ་ཟུག་ངས་ཆོས་དྲན། དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།